ຢາກເປັນງູເປັນບໍ່? ໃຜກໍມັກນັບຖືພະຍານາກ, ໃຜມັກກາບພະຍານາກ? ຮະ? ມັກກາບພະຍານາກ, ມັກວິງວອນພະຍານາກ. ພະຍານາກອະ ມັນຍັງເອົາຕົວເອງບໍ່ລອດເລີຍ, ມັນຍັງເປັນສັດເດລະສານຢູ່ເລີຍ, ເຈົ້າຊິໄປກາບມັນເຮັດຫຍັງກໍ? ມັນອອກຈາກໂຕງູຍັງບໍ່ໄດ້ເລີຍ, ຍັງເລື່ອຍຢູ່. ໃຜຢາກເປັນງູ? ມີບໍ່ຄົນຢາກເປັນງູຢູ່ນີ້? ຢ່າໄປກາບ, ຢ່າໄປເຊື່ອເຂົາ, ລວຍລັດຄິວ, ມັ່ງມີສີສຸກ, ທານຫຼາຍໄດ້ບຸນຫຼາຍ, ທານຫຼາຍໄດ້ອີ່ຫຍັງ? ລວຍໄວ, ຢ່າໄປເຊື່ອເຂົາ. ພະພິກຂຸ ຄູບາແຕ່ລະອົງແຕ່ລະຮູບ ບໍ່ມີໃຜໜ້າໃດຊິເຮັດໃຫ້ເຮົາລວຍໄດ້. ໃນໂລກໃບນີ້ບໍ່ມີໃຜຊິດົນບັນດານໃຫ້ເຈົ້າລວຍ. ຢ່າໄປເຊື່ອ, ພະພຸດທະເຈົ້າບໍ່ໄດ້ສອນ. ເຈົ້າຊິລວຍໄດ້ ໜຶ່ງ ຄືເຈົ້າຂະຫຍັນຫາ, ສອງ ຂະຫຍັນເກັບ, ສາມ ອອບອອມເກັບໄວ້, ແລ້ວກໍເຈົ້າມີເມດຕາ ມີສິນ, ມັນກໍຊິບໍ່ຮົ່ວ. ເມື່ອມັນບໍ່ຮົ່ວແລ້ວ ເຈົ້າຊິຄ່ອຍມີ. ສາທຸ ປາຕິຫານມີຈິງ ເຖິງຄິວຄຸນໂຍມແລ້ວນາ ເສດຖີຄົນໃໝ່ ເສດຖີຄົນຕໍ່ໄປ ຂໍໃຫ້ເປັນຄຸນໂຍມ ນ້ອມຮັບ ສາທຸ ຂໍໃຫ້ພໍ່ປູ່ແມ່ຍ່າ ລັດຄິວລວຍພິເສດພິເສດໃຫ້ລູກໃຫ້ຫຼານແດ່ເດີ ພໍໄດ້ເງິນໃຊ້ໜີ້ໃຊ້ສິນ. ສາທຸ ເອົາ ຄລິບນີ້ຂໍອະນຸຍາດມາເວົ້າເຖິງເລື່ອງຄຳສອນຂອງພະພຸດທະສາສະໜາໜ້ອຍໜຶ່ງເນາະທຸກຄົນ. ໃນຖານະທີ່ຂ້າພະເຈົ້າເອງກໍເປັນຜູ້ໜຶ່ງທີ່ນັບຖືພະພຸດທະສາສະໜາຄືກັນ. ຂ້າພະເຈົ້າໄດ້ໄປເຫັນຄຳສອນຂອງພະອາຈານອົງໜຶ່ງທີ່ເທດກ່ອນນັ້ນ, ເພິ່ນຊື່ວ່າພະອາຈານເມດຕາ. ເພິ່ນໄດ້ເທດສັ່ງສອນກ່ຽວກັບທຳມະທຳໂມ, ສອນອອກຕົນຍາດໂຍມໃຫ້ຮູ້ແຈ້ງເຫັນຈິງ. ມີຄຳຄຳໜຶ່ງທີ່ເພິ່ນເທດອອກມາ ເຮັດໃຫ້ຂ້າພະເຈົ້າຟັງແລ້ວຊຶ້ງໃຈກິນໃຈຂະໜາດ ກໍຄື ບໍ່ມີພະອົງໃດ, ບໍ່ມີພະຮູບໃດທີ່ເຮັດໃຫ້ເຮົາລວຍໄດ້ ເວັ້ນແຕ່ເຮົາຊິຫາເອງ ປະມານນີ້ນະທຸກຄົນ. ແຕ່ວ່າມາຕົງກັນຂ້າມກັບພະອີກອົງໜຶ່ງທີ່ເທດຕາມຫຼັງ ກໍຄືພະອາຈານລິນ ສຸຈິດໂຕ. ລັກສະນະການເທດການສອນຂອງເພິ່ນນີ້ ຊິໄປໃນທາງທີ່ແບບວ່າໃຫ້ຍາດໂຍມນີ້ນະ ຫຼົງເຊື່ອທັງໂຊກທັງລາບ ທັງດວງທັງວາສະໜາ ຊິຫຼາຍກວ່າລັກສະນະການສອນຂອງເພິ່ນນັ້ນນະ. ເຮັດໃຫ້ຂ້າພະເຈົ້ານີ້ເອະໃຈວ່າ ຫຼັກຄຳສອນຂອງພະພຸດທະສາສະໜາແທ້ໆນະ ມັນຄືໂຕໃດ ແລະ ໂຕໃດມັນດີກັນແທ້? ຖ້າແມ່ນວ່າອົງນີ້ດີ ອົງນີ້ບໍ່ດີ, ແຕ່ວ່າ FC ແລະ ກະອອກຕົນຍາດໂຍມທີ່ໄປສັດທາທັງສອງອົງນີ້ນະ ຫຼາຍ ຄ່ອນຂ້າງຫຼາຍ. ພະເມດຕາກະຄົນໄປສັດທາກະຫຼາຍ, ພະອາຈານລິນຄົນໄປສັດທາກະຫຼາຍ, ແຕ່ວ່າລັກສະນະຄຳສອນຂອງເພິ່ນນີ້ ຢາກແຕກຕ່າງອອກໄປໜ້ອຍໜຶ່ງ. ເພາະສະນັ້ນ ຂ້າພະເຈົ້າກໍເລີຍເອົາເລື່ອງນີ້ ເອົາຄຳເທດທັງສອງອົງນີ້ ເອົາມາເຮັດເປັນຄລິບລວມດຽວກັນ ແລ້ວກໍມາຖາມ FC ທີ່ນັບຖືພະພຸດທະສາສະໜານີ້ ວ່າເປັນຈັ່ງໃດ ອົງໃດເວົ້າຖືກ ອົງໃດເວົ້າບໍ່ຖືກຫັ້ນນະທຸກຄົນ. ແລ້ວກໍແນ່ນອນແຫຼະເນາະທຸກຄົນເນາະ ເລື່ອງຄວາມເຊື່ອຄວາມສັດທາຂອງຄົນເຮົານີ້ບໍ່ຄືກັນເນາະ. ຖ້າແມ່ນວ່າເຮົາເຊື່ອທາງນີ້ ເຮົາກໍໄປທາງນີ້, ເຮົາເຊື່ອທາງນີ້ ເຮົາກໍໄປທາງນີ້ເນາະທຸກຄົນເນາະ. ອັນນີ້ເຮົາບັງຄັບຈິດໃຈກັນບໍ່ໄດ້. ແຕ່ວ່າທີ່ເອົາປະເດັນນີ້ມາເວົ້າກໍຄື ບໍ່ຢາກໃຫ້ອອກຕົນຍາດໂຍມ ຫຼືວ່າພວກເຮົາຊາວພຸດນີ້ນະ ໄປເຊື່ອໃນທາງທີ່ຜິດໆຫັ້ນນະ. ແລ້ວກໍຢາກໃຫ້ເຮົານີ້ເຊື່ອໃນທາງທີ່ວ່າພະພຸດທະເຈົ້າເພິ່ນສອນຈິງ, ຄຳສອນເພິ່ນຈິງ, ເຮົາປະຕິບັດໄດ້ຜົນຈິງ, ຮູ້ແທ້ເຫັນຈິງຫັ້ນນະທຸກຄົນ. ຖ້າທຸກຄົນມີຄວາມຄິດເຫັນຈັ່ງໃດກໍຄອມເມັນມາໄດ້ເດີທຸກຄົນເດີ.